ଛି ପରେ ପଳେଇ ଯାଉଛେ, ଟାଇଟଲ ଚେଞ୍ଜ ହେବା। ଯେ ଚାକିରି କରୁଥିବା ବାପ ଘରେ, ଯତ କେନ ଟାଇଟଲ ଚେଞ୍ଜ କରବ ଯେ? ତୁମର ସମ୍ବଲପୁର ଜିଲ୍ଲା ମାନସର ପ୍ରତି ଟାଇଟଲ ଚେଞ୍ଜ ହେସି କେଁ? ଯେନ୍ ଯୁଗେ ତୋର ସୁଜାତା ପାଢ଼ୀ ନାଁ ଥି ଚାକିରି ପାଇଥିବା, ତାର ଶାଶୁଘରକେ ଗଲେ ସୁଜାତା ପାଣିଗ୍ରାହୀ ହେଲା।